ଆଜି ମୁଇଁ ପ୍ରଥମେ ବନ୍ଦୁଛି ଧରିତ୍ରୀ ମାତା, ଦ୍ୱିତୀୟ ବନ୍ଦାମି ଗ୍ରାମ ଦେବତା। ଆଜି ତୃତୀୟ ବନ୍ଦୁଛି ଆଖଡ଼ା ଶାଳ। ତୃତୀୟ ବନ୍ଦୁଛି ଆଖଡ଼ା ଶାଳ। ତୃତୀୟ ବନ୍ଦୁଛି ଆଖଡ଼ା ଶାଳ। ତୃତୀୟ ବନ୍ଦୁଛି ଆଖଡ଼ା ଶାଳ। ଚତୁର୍ଥ ବନ୍ଦ ଅଷ୍ଟ ଦିଗପାଳ, ପଞ୍ଚମେ ହର ଗୌରା। ଆଜି ଷଷ୍ଠରେ ବନ୍ଦିନୀ ମାତା ରୁଦ୍ରକାଳୀ। ଆଜି ଷଷ୍ଠରେ ବନ୍ଦିନୀ ମାତା ରୁଦ୍ରକାଳୀ। ମାହେଶ୍ୱରୀ ଏ ବୁହେଁ ସପ୍ତମରେ ବସୁନ୍ଧରା। ନମସ୍କାର। ଏ ବୁହେନ, ଆମର ସେ ଆଜ୍ଞାଙ୍କର କିଛି ମଙ୍ଗଳ ହୁଅନ୍ ଦେଖବାର। ହରି ବୋଲ। ଏଇପରି ହରି ସେବାରେ ମନ ଥୁଅନ୍ ଦେଖବାର। ହରି ବୋଲ। ଭଗବାନ ତାଙ୍କୁ ସଦା ସର୍ବଦା ସୁଖରେ ରଖିଥିବେ ଦେଖବାର। ହରି ବୋଲ। ଅଷ୍ଟମେ ବନ୍ଦୁଛି ଅଷ୍ଟ କାଳିକା, ଅଷ୍ଟଭୁଜ ଦୁର୍ଗା ଦିଅ ମାଲିକା। ଆଜି ନବମେ ବନ୍ଦୁଛି ନବଗ୍ରହକୁ। ନବମେ ବନ୍ଦୁଛି ନବଗ୍ରହକୁ। ମୁଇଁ ତ ନବମେ ବନ୍ଦୁଛି ନବଗ୍ରହକୁ। ନବମେ ବନ୍ଦୁଛି ନବଗ୍ରହକୁ। ଦଶମରେ ଦଶ ଅବତାରକୁ, ଏକାଦଶ ନାରାୟଣ। ଆଜି ମୁଇଁ ଦ୍ୱାଦଶ ବନ୍ଦିନୀ ଶରଣାଗତ ଗଲି। ଆଜି ମୁଇଁ ଦ୍ୱାଦଶ ବନ୍ଦିନୀ ଶରଣାଗତ ଗଲି। ସାଧୁ ଜନେ ବୁହେନ ଗୁରୁ ଦେବତା ବ୍ରାହ୍ମଣ। ଢୁଲିଆ ମାମୁ, କଥାରେ ଅଛେ, ଯେ ଯାର୍ ଖାଏବ, ତାର୍ ଗାବ। ଯାର୍ ନି ଖାଏବ, ବିଲକୁଲ ନି ଗାବ ବଏଲା। ଆଜି ଆଜ୍ଞା ଘରଟା ମଧ୍ୟ ଖାଇଛୁଁ। ଖାଇଛୁଁ। ବେଲେ ତାଙ୍କରଟା ମଧ୍ୟ ଗାଇବାର୍‌କେ ପଡ଼ବା। ମାଇନରଟା ଗାଇବାର୍‌କେ ପଡ଼ବା ଆଜ୍ଞା। ସତେ? ହଏ ଗୋ। ଢୁଲିଆ ମାମୁ, ଆଜ୍ଞା ଶୁଣ ସଭାଜନ ଦେଇନ ମନ, ଆଜି ଗୋ ମୋର ବଡ଼ ଶୁଭ ଦିନ। ଆଜି ଗାଁର ଗଉଁତିଆ ଜନ ପରଜା। ଗାଁର ଗଉଁତିଆ ଜନ ପରଜା। ଏବେ ଗାଁର ଗଉଁତିଆ ଜନ ପରଜା। ଗାଁର ଗଉଁତିଆ ଜନ ପରଜା। ଆଗ ର ତ, ର, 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 ର। କାଣା? ତମେ କାଁ ବଏଲ? ମା, ଇ ଗାଁର ଯେତେ ଗଉଁତିଆ ମୋର ଆଜ୍ଞା ମାନେ, ମା ମାନେ ମଧ୍ୟ ସଭାରେ ଉପସ୍ଥିତ ଅଛନ୍। ହଁ। ଆଜି ସଭାର ମା ମାନକୁ, ଆଜ୍ଞା ମାନକୁ ମୁଇଁ ଅଲି କଲି। ଓହୋ, ଗାଁର ଗଉଁତିଆ ମେମର ପରଜା ବଏଲ। ହଁ। ତମର ନନୀ କାଁ ବଏଲା ଜାନଛ? ଆମର ନନୀ କାଁ ବଏଲେ? ଗାଁର ଘଏତା ମେମର ପରଜା। ହଏ ରେ ବାରି। ମା, ଜିଭ୍ ଟି ଲଟକି ଗଲା ହେଟା। ନାଇଁ, ନାଇଁ, ତମକୁ ମୁଇଁ ଗାଁର ଘଏତା ନି ବୋଲି। କାଁ ସେ ବଏଲା? ଏ ବୁହେନା ଗାଁର ଗଉଁତିଆ ଜନ ପରଜା। ଆଗୋ, ଇ ଗାଁ ଜାକିରକେ ଘଏତା ବୋଲବା ଯେ ଇ ମାହାଜି ବାଞ୍ଚବା କାଁ ଗୋ? ଅଧା ବାଟେ ନି ମରି ଯାଉ ରେ ବେଟି। ଓଏ, ତଣ୍ଟି ଶୁଖି ଯିବା। ହଁ। ହଁ ଆଜ୍ଞା, ସିଓର, ସିଓର। ହଁ ଆଜ୍ଞା, ହଁ, ହଁ। ଆଜ୍ଞା? ନାଇଁ, ଡିଷ୍ଟର୍ବ। ଢୁଲିଆ ମାମୁ, ଆଜି ଆମର କଳାର ସମ୍ମାନ ପାଇଁ, ହଁ, ଆମର ବାପା ମାନେ, ଆଜ୍ଞା ମାନେ ମଧ୍ୟ କେତେ ଚକ୍ର ଦେଇଛନ୍। ହଁ। ଭଗବାନ ତାଙ୍କୁ ଦୀର୍ଘ ପ୍ରମାଦ ଦିଅନ୍ତୁ ବନ୍ଧୁ। ହରି ବୋଲ। ଏହିପରି ହରି ସେବାରେ ମନ ଥରନ୍ତୁ ବା। ହରି ବୋଲ। ସେହି ନବଜାତ ଶିଶୁଙ୍କୁ ଭଗବାନ 120 ବର୍ଷ ପ୍ରମାଦ ଦିଅନ୍ତୁ ବନ୍ଧୁ। ହରି ବୋଲ। ଆଜି ଗାଁର ଗଉଁତିଆ ଜନ ପରଜାଏ। ଗାଁର ଗଉଁତିଆ ଜନ ପରଜାଏ। ମା ମାଉସୀ ତହିଁ ମଧ୍ୟେ ଖଞ୍ଜା, ଧନ୍ୟ ଧନ୍ୟ ଗ୍ରାମବାସୀ। ଆଜ୍ଞା, ଏଇ ଦଣ୍ଡ ଯାତ୍ରା ଦେଖି ମନ କର ଖୁସି। ତମେ ଏଇ ଦଣ୍ଡ ନୃତ୍ୟ ଦେଖି ମନ କର ଖୁସି। ସାଧୁ ଜନେ ତମ ନିଜ ନିଜ ଠାରେ ବସି। ଢୁଲିଆ ମାମୁ, ଆଜି ଏକୋଇଶିଆ ଉପଲକ୍ଷେ ଆମେ ବିରାଜମାନ କରିଛୁଁ। ହଁ, ହଁ। ଆଜି ସେହି ନବଜାତ ଶିଶୁଙ୍କର ନାମକରଣ ଉପଲକ୍ଷେ ଆଜି ସଭାରେ ପୁଣ୍ୟ କାର୍ଯ୍ୟ ପାଇଁ କାଣା ଅଛି? କାଣା ଅଛି? ଭାଗବତ ମଧ୍ୟ ପ୍ରମାଣ ଦେଇଦେଲେ। କାଁ ବୋଲିକିରି? ମାମୁ, ଇ ହରି ବୋଲ ହୁଲାହୁଲି ଦେଖ ଯେତେ ଦୂର ଯାଏ। ସେନ ଗୌ ହତ୍ୟା, ବ୍ରହ୍ମ ହତ୍ୟା ହେଲେ ଛାଣି ନ ପଲାଏ। ଢୁଲିଆ ମାମୁ ଗୋ, ଆରେ ଯେଉଁଠାରେ ହେଉଥିବା ଏନ୍ତା ନାମ ସଂକୀର୍ତ୍ତନ। ଦେଖ ସେ ଜାଗାକୁ କୁହାଯାଏ ହେଲେ ଗୋଳକ ଭୁବନ। ଏ ବୁହେନ, ହରିବୋଲ ହୁଲହୁଲି ଯେତେ ଦୂର ଯାଏ। ଗୋରୁ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ ବଏଲା। ଯେଉଁଠାରେ ହଉଥିବା ତା ନାମ ସଂକୀର୍ତ୍ତନ। ତାହାକୁ କୁହାଯାଏ ଗୋଲକ ଭୁବନ। ଆଲା ବେଲେ କାଁ ଗାଁ ବୋଲୁଥିଲ? ଇଟା, ଏ ଶଲାର କାଁ ଗାଁ? ମା, କାଁ ଗାଁ ଯେ ନି ଜାନଲ? ହଁ। ଢୁଲିଆ ମାମୁ, ଆଜି ରାତ କରାଗି ଲଗି ଗୋଳକ ଭୁବନ ସାଙ୍ଗେ ମଧ୍ୟ ସମାନଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଗୋଳକ ଭୁବନରେ ଯେନ୍ତା ବିଷ୍ଣୁ ରାସ କରିଥିଲେ, ଏନ୍ତା ଦେବଗଣ ମାନେ ମଧ୍ୟ ବସିକରି ଉପଭୋଗ ନେଇଥିଲେ। ହଁ। ଆଜି ସେହି ନବଜାତ ଶିଶୁଙ୍କର ନାମକରଣ ଉପଲକ୍ଷେ ସେହି ରାସ ଲାଗିଯାଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିଲାଗି କବି ମାନେ ପ୍ରମାଣ ଦେଇଦେଲେ ଯେ ହରିବୋଲ ହୁଲହୁଲି ଯେତେ ଦୂର ଯାଏ। ଗୋରୁ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ ବଏଲା। ଯେଉଁଠାରେ ହଉଥିବା ତା ନାମ ସଂକୀର୍ତ୍ତନ। ତାହାକୁ କୁହାଯାଏ ଗୋଲକ ଭୁବନ। ଆଜି ଆମ ନଣୀଙ୍କୁ ପଚାରି ଦେଖ, ସଭା ମଧ୍ୟରେ ପୁଣ୍ୟ କାର୍ଯ୍ୟ ପାଇଁ ହରିବୋଲ ଏବଂ ହୁଲାହୁଲି ବୋଲି ଦୁଇଟା। ଦୁଇଟା ଅଛି। ଆମ ନଣୀଙ୍କୁ ପଚାରି ଦେଖ, ସଭା ମଧ୍ୟରେ ହରିବୋଲ ହୁଲାହୁଲି ଭିତରୁ କେନ୍ଟା ଭାଗ ନେବ ବଲ ବଜ। ଏଇ! କାଁ ହେଲା ଗା? ତୁଇ ହରିବୋଲ ଆର୍ ହୁଲାହୁଲି ଭିତରୁ ତୁଇ କେନ୍ଟା ନେବୁ? ମା, କାଁ କାଣା ରଖିଛ କହ ତାଲି। ହାଁ? କାଁ କାଣା ରଖିଛ? କାଁ କାଣା ରଖିଛେଁ? ହଇ। ତୁଇ କେନ୍ଟା ନେବୁ ପହେଲା କହ। ହେନ୍ତା କଥା ଅଛି କେ? ମା ଗୋ, ଆମର ବୁଢ଼ା ମାନେ ବଇଛନ୍ ମା, ମୁଇଁ ହରିବୋଲ ନେମି ଗୋ ପିଲା। ଓହୋ, ତମରଟା ହରିବୋଲ ଭା। ହଁ ଗୋ। ଆଗୋ। କାଣା? ତମର ନନୀ ପରେ ହରିବୋଲ ନେବା। ବଏଲେ ହେ ମେଛାରେ ମୋର୍ ଇଚ୍ଛା ବୋଲଛନ୍। ହଏ, ହଏ। ଆଗୋ ମାମୁ, ଆମ ନନୀ ମେଛା ପାର୍ଟି ନେଲେ ବି ମୋର୍ ମନ୍ ଦୁଃଖ ନେନ। କେନ୍ତା? ଆମ ନନୀ ହଉଛନ୍ ଟୁକେଲ ପିଲା ଲୋକ୍। ହଁ। ଇମାନେ ଦେବତା ପୂଜା, ମଙ୍ଗଳବାର ପୂଜା କରସନ୍। ହଁ। ଇମାନେ ଠେଙ୍ଗୁଆ ପିଲା ହରିବୋଲ ଭାଗ ନେବେ। ହଁ। ମୁଇଁ ତ ବହ ବହେସେନ୍ ଲୋକ୍। ହଁ। ଆଜି ସଭା ମଧ୍ୟରେ ଯେତେ ମା ମାନେ ମଧ୍ୟ ବସତି କରି କରି ଅଛନ୍। ହଏ। ଆଜି ମା ମାନଙ୍କର ମଧ୍ୟ ମୁଇଁ ହୁଳହୁଳି ଭାଗ ନେମି। ଓହୋ। ଯଦି ମା ମାନଙ୍କର ଦୟା ଅଛେ, ଅଛେ। ଆମର ଭଗବାନ ସଭା ମଣ୍ଡଳୀରେ ହୁଳାହୁଳି ଜିତିବା। ହଁ। ଆର୍ ଭାଇ ମାନଙ୍କର, ଆଜ୍ଞା ମାନଙ୍କର, ବାପା ମାନଙ୍କର ଯଦି ବି ଦୟା ଅଛେ, ଅଛେ। ଆମ ନନୀର ହରିବୋଲ ପାର୍ଟି ଜିତିବା। ପହେଲା ଗୁଟେ କଥା ଗୋ। କାଣା? ଇଟା କାଣା ହାର ଜିତ୍ ଖେଲ୍ କାଁ? ହଁ। ଏ ମା, ଯଦି ଇଟା ହାର ଜିତ୍ ଖେଲ୍, ହଁ। ବଲେ ତାର୍ ଲାଗି ଗୁଟେ ଫେର୍ ପ୍ରାଇଜ୍ ଅଛେ। ମା, କାଁ ପ୍ରାଇଜ୍ ଅଛେ? ଆରେ ଯିଏ ଯଦି ଜିତି ଯିବା, ତାର୍ ଲାଗି ଗୁଟେ ଇନ୍ଦିରା ଗାନ୍ଧୀ ସିଟ୍ ଅଛେ। ଇନ୍ଦିରା ଗାନ୍ଧୀ ସିଟ୍? ହଁ। ଆର୍ ଯେ ଯଦି ବି ହାରି ଯା? ଯିଏ ଯଦି ହାରି ଯିବା, ତାର୍ ଲାଗି ଗୁଟେ ଚକୋଲେଟ୍ ରଖା ହେଇଛେ। ମା, ଚକୋଲେଟ୍? ଡାଙ୍ଗ ଚକୋଲେଟ୍ ଚୁହିବା, ଖାଡ଼ି ଲଗାନା। ମା, ଡାଙ୍ଗ ଚକୋଲେଟ୍ ଖାଇଲେ କାଁ ହେବା ଯେ? ଏ ମା, ଗୁଟେ କଥା, ଚକୋଲେଟ୍ ଖାଇବାରଟା ଖାଇବ। ହଁ। ହେଲେ ଚକୋଲେଟ୍ ଖାଇଲେ ଛୁଆ ହଉଛେ। କାଁ ହେସି? ଛୁଆ ହେସି। ନାଇଁ, ନାଇଁ। ଆଁ? ଛୁଆ ନି ହୁଏ, କାଣା ତାହାକେ ସରି ଯାସି ବଲବ। ହଁ, ମୁଇଁ ହେଟାକେ ତ ଛୁଆ ହେସି ବସେ। ଯେ କଳାକାର ଭାଇମାନେ, ଏନ୍ତା ସଭା ମଣ୍ଡଳୀରେ ହରିବୋଲ ହୁଲାହୁଲି କାହିଁକି ମଗାଯାଏ? କାଏଁଥିର୍ ଲାଗି ମାଗସନ୍? ଦେଖ ମାମୁ, ହଁ। ଏତେ ବୁଢ଼ା ଲକ୍ଷ ଲକ୍ଷ ଟଙ୍କାର ନେତାକୁ ତ୍ୟାଗ କରି, ଓଏ। ଏଡ଼େ ବଡ଼ ଥଣ୍ଡାରେ ଜର୍ବି ମା ମାନେ ଆଜ୍ଞା ମାନେ ମଧ୍ୟ ବସିଛନ୍। ବସିଛନ୍। ଇ ସଭା ମଧ୍ୟରେ ଜଣସି ମା ମାନେ ମଧ୍ୟ ହୁଳହୁଳି ଦେଇପାରନ୍। ହଏ। କିଛି ତାଙ୍କର ପିଣ୍ଡ ଶୁଦ୍ଧ ହେଇଯାଇପାରେ। ହେଇପାରେ। କି ଜାଗାର କିଛି ମୁକ୍ତି ହେଇଯାଇପାରେ। ହେଇପାରେ। ଆଜି ମୋର୍ ପେଟ୍ ବି ବଡ଼ ହେଇଯାଇଲା, ଉଛଳି ଯାଇପାରେ। ସତେ? ଆଗୋ ଲାରେ, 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 ଲା, ଲା, ରେ। ଏ ମାଏ ସଭା ମଣ୍ଡଳୀ ହୋଇନି ଉଛାଲି, ଏହି ମୋର ନିବେଦନ ଯେ। ଏ ସଭା ମଣ୍ଡଳୀ ହୋଇନି ଉଛାଲି, ଏହି ମୋର ନିବେଦନ ଯେ। ଏ ସଭା ମଧ୍ୟରେ ଉପସ୍ଥିତ ଯେତେ ପିତା ସାଙ୍ଗେ ମାତା ଗଣ ଯେ, ଆହେ ସୁଜନ, ଏହି ମୋର ନିବେଦନ। ଏ ବୁହେନ୍, ଆରେ ପୂର୍ଣ୍ଣମୟୀ ମାତା ମାନଙ୍କର ସର୍ବଶ୍ରେଷ୍ଠ ମଥାର ସିନ୍ଦୂର ଯେ। ହେ ପୂର୍ଣ୍ଣମୟୀ ମାତା ମାନଙ୍କର ସର୍ବଶ୍ରେଷ୍ଠ ମଥାର ସିନ୍ଦୂର ଯେ। ଆବର ସର୍ବଶ୍ରେଷ୍ଠ ଜନନୀଙ୍କର ହୁଳହୁଳି ପୁଣ୍ୟଧାର ଯେ। ହେ କରେ ଅର୍ଦ୍ଦଲି ଦେବ ମାଗୋ ହୁଳହୁଳି ଗୋ। ହୁଳହୁଳି। ଆଗୋ, ଗୁଟେ କଥା ହେଲା ଗୋ। କାଁ କଥା ହେଲା ଗୋ? କାଁ କଥା ହେଲା ବଲସି? ହଁ। କାଣା ହେଲା ସିନେ? ଆଗୋ, କେରା ଛାଇ ଆର୍ ଫାଲେ ହେଲା ଫାଲେ ନେଇ। ସୁକୁର ଦୁଆର ଝରକାକେ ଡୁଙ୍ଗ ବଏଲା। ଏ ମାଗୋ, ଆଜି ତମେ ବୋଲୁଛ ଯେ କେରା ଝାଇ? ହଁ। ଆର୍ ଇ ପଡ଼ାର ମା ମାନେ ହୁଲହୁଲି ଦେଉଥିଲେ। ଇ ପଡ଼ାର ଲୋକ୍ ନାଇଁ। ଆମର ଇ ପଡ଼ାର ମା ମାନେ ମୁଲେନି। ବିଲକୁଲ ନାଇଁ। ଇ ପଡ଼ାର ମା ମାନେ କାହିଁକି ନି ଦେଲେ? କାଏଁଥିର୍ ଲାଗି ନାଇଁ ଦେଲେ? ଦେବାଟା ଦେଇଥିତେ ଗୋ। ହଁ। ଆମ ନନୀର ଭିଲେ ଛୋଟ ଛୋଟ ବୁହେନ ମାନେ ବି ଅଛନ୍। ହଁ। ସଭାରେ ମୋର୍ ମା କି ମୋର୍ ନାନୀ କେନ୍ତା କରି ହୁଲହୁଲି ଦେବେ ଗା ବୋଲି ମୁହଁକେ ଭକାଛନ୍, ଠକୁଛନ୍। ଓହୋ, ହଁ, ହଁ। ଢୁଲିଆ ମାମୁ, ଅଧା ମୋର୍ ଭଲିଆ ବହ ବୁଆସେନ ଅଛନ୍। ଅଛନ୍। ଯେ, ଏ ତମର ଭଲିଆ ବହ ବୁଆସେନ ମାନେ ବି ଅଛନ୍। ହଁ। ସେମାନେ କାଁ କରି ନାଇଁ ଦେଲେ? ଏ ତାଙ୍କର ପୁଅ ମୁନୁଷକେ ଘୁଚ ଘୁଚ ସସ ଲାଜେ ଲାଜେ ହେଲେ। ହଁ। ଆଜି ହରିବୋଲ ଏବଂ ହୁଲାହୁଲିକୁ ମଧ୍ୟ ପାରେକେ ମାଗି ଦେଖମା। ହଏ। ଯେ ଆଜ୍ଞା ମାନଙ୍କରଟା ଆର୍ ମା ମାନଙ୍କରଟା ମଧ୍ୟ କାହାରଟା ଜିତବା ଜାନମା। ଦେଖମା। ଆଜ୍ଞା ହୁଲାହୁଲି। ଆଗୋ ର ତର। କାଣା? ଯାହାରଟା ଯଦି ଜିତି ଯିବା। ହଁ। ତାକେ ପରେ ମୁଇଁ ସିଟ୍ ରଖିଛେଁ ଗୋ। ସତେ? ଓଏ। ଆଜି ହୁଳହୁଳି ସଙ୍ଗେ ହରିବୋଲ ଶବ୍ଦ ପୂରି ଉଠୁ ଏହି ସ୍ଥାନ ଯେ। ଆହେ ସୁଜନ, ଏହି ମୋର ନିବେଦନ। ଏ ବୁହେନ, ଆଜି ମଧ୍ୟ ଏ ଭଗବାନ ସଭା ମଣ୍ଡଳୀରେ ଯେତେ ହୁଲାହୁଲି ହରିବୋଲ ଦେଇଥିଲେ, ହଁ, ହଁ। କାହାରଟା ଜିତିଲା ଢୁଲିଆ ମାମୁ? ଆଗ କହ। ଆଗ ଗୁଟେ କଥା ଗୋ। କାଣା? ତମ ନନୀଟା ଜିତିଗଲା। କାଣା? ଇଏ ମା, ଆମ ନନୀର ହରିବୋଲ ପାର୍ଟି ଜିତିଲେ? ଆଗ ହରିବୋଲ ପାର୍ଟି ଜିତିଲେ। ମାଇ ମେଛା ପାର୍ଟି ଜିତିଗଲେ ଯେ କାଣାଟେ ହେଇଗଲା? ଏ ବା କାଣା ହେଇଯିବା? ତମେ ଇନ୍ଦିରା ଗାନ୍ଧୀ ସିଟ୍ ଦେମି ବୋଲିଥିଲ? ହଁ। ଆମ ନନୀକୁ ଇନ୍ଦିରା ଗାନ୍ଧୀ ସିଟ୍ ଦେଇଦିଅ। ଆଗ ର ତ ର ଦେମି ର। ହରବର ଅଛେ ବେଟି। ଆଗ ଗୁଟେ କଥା। କାଣା? ଇନ୍ଦିରା ଗାନ୍ଧୀର ସିଟ୍ ତ ଦେବାରଟା ଦେମି। ହଁ। ଯେ ଗାଁର ସରପଞ୍ଚ ମେମ୍ବରକେ ଡାକମି ଭାଲ। ମା, ତମେ ଡାକବାର ଦେବ କି ତମେ ନିଜେ ଦେବ ଯେ ଟିକେ ବିଚାର କର। ନାଇଁ, ଆର୍ କାହାକେ ନାଇଁ ଡାକାନ। ତମେ ନିଜେ ଦେବ? ମୁଇଁ ନିଜେ ଦେଇଦେମି। ତାହେଲେ ଆମ ନୁନୁକୁ ଦେଇଦିଅ। ଏ, ସିଆଡ଼େ ଚାଲ, ସିଆଡ଼େ ଚାଲ। ଇନ୍ଦିରା ଗାନ୍ଧୀର ସିଟ୍ ଥି ବସିଆ ବେ। କାଣା ଇଟା ଇନ୍ଦିରା ଗାନ୍ଧୀ ସିଟ୍? ଆଁ? ତୋର ବୁଆର ଦିନେ ଏନ୍ତା ଥି ଇନ୍ଦିରା ଗାନ୍ଧୀ ବସିଥିଲା? ନାଇଁ ହେଲେ କାଁ ଇନ୍ଦିରା ଗାନ୍ଧୀ କେ ସୁନାର ସିଟ୍‌ଟା ବସିଥିଲା? ଏନ୍ତା ତ କାଠର ସିଟ୍‌ଟା ବସିକିରି ଭାଙ୍ଗ ଖାଇକିରି ଡାଙ୍ଗ ହେଇଯାଇଥିଲା। ହେ ଗୋ, ଇନ୍ଦିରା ଗାନ୍ଧୀ ଯେନ୍ତି ବସିଥିଲେ, ତାଙ୍କର ନାଁ ହଉଛେ ଚୌକି। ହଁ। ତୋର ଏହାର ନାମ କାଣା? ଏହାର ନାମ ହଉଛେ ଇନ୍ତି କୁଚୁ। ଇଟା ନା ଇନ୍ତି କୁଚୁ? ବୁନ୍ଦ ଭଟକା ଟିପି ଚେପ୍ଟା। ସତେ? କାଁ କରସି ଗୋ ପିଲା? କାଁ କରସି? ହଁ। ଇ କରସି। ଢୁଲିଆ ମା ମୁଇଁ ଆଜି ବୁଲି ବୁଲି ତୋର ଦୁଆରେ। ଆଁ? ଇ ଡାକି ଡାକି ତୋର ଦୁଆରେ। ଅଥା ହୋଇ ମଲି ହୋ ବନମାଲି। ଶୁଣ ଘାଇ ଦୁଃଖୀ ଅର୍ଦଲି ଓ ବନମାଲି। ଛିନ ଘାଇ ଅଲି ଅର୍ଦଲି। ଡାକି ଡାକି ତୋର ଦୁଆରେ, ବୁଲି ବୁଲି ତୋର ଦୁଆରେ, ଅଥା ହୋଇ ମଲି ହୋ ବନମାଲି। ଶୁଣ ଘାଇ ଦୁଃଖୀ ଅର୍ଦଲି ହୋ ବନମାଲି, ଛିନ ଘାଇ ଅଲି ଅର୍ଦଲି। ଢୁଲିଆ ମା ମୁଇଁ, ଆମର ମିଷ୍ଟର ଭେଙ୍ଗ ମାନଙ୍କର କିଛି ମଙ୍ଗଳ ହୁଅନ୍ ନଗବାର। ହରି ବୋଲ। ଆଇ ପରି ହରି ସେବାରେ ମନ ଥୁନ୍ ନଗବାର। ଇ ମନେ କେତେ ଆଶା ନେଇ ମୁଇଁ ଆସିଛେ ଧାଇଁ। ନିରାଶ ନାଇଁ କର ମତେ ହୋ ଜଗତ ସାଇଁ। ଆହୋ ଜଗତର ନାଥ, ହେଲିନ ମୁଇଁ ଅନାଥ, ହୋ ହେଲିନ ମୁଇଁ ଅନାଥ। ଇ ଗୁଡ଼ି ଥିନି ରହଟା ଟିକିଲି ହୋ ବନମାଲି। ଶୁଣ ଘାଇ ଦୁଃଖୀ ଅର୍ଦଲି ହୋ ବନମାଲି, ଛିନ ଘାଇ ଅଲି ଅର୍ଦଲି। ଆଜି ଢୁଲିଆ ମା ମୁଇଁ, ଆଜି ସଭାରେ ମଧ୍ୟ କଳାର ସମ୍ମାନ ପାଇଁ, ହଁ, ଆମର ଆଜ୍ଞାମାନେ ଭାଇମାନେ ମଧ୍ୟ ମିଷ୍ଟର ଭାଇମାନେ, ଆଚ୍ଛା, ଆଚ୍ଛା। ସେମାନେ ରାଧାବାଣୀ ଢୁଲିଆ କଳାରେ କୀର୍ତ୍ତି ଚକ୍ର ଦେଇଯାଇଛନ୍। ବେଶ, ବେଶ। ଭଗବାନ ତାଙ୍କୁ ଦୀର୍ଘ ପ୍ରମାଣ ଦନ୍ତୁ ନଗବାର। ହରି ବୋଲ। ଏଇ ଗ୍ରାମର ମଙ୍ଗଳ ହୁଅନ୍ ନଗବାର। ହରି ବୋଲ। ବୋଲ ପ୍ରେମ ସେ। ହରି ବୋଲ। ଢୁଲିଆ ମାମୁ, ଆମର ସେହି ବାପା ମଧ୍ୟ ଗୁଟେ ପ୍ରଶ୍ନ ପଚରି ଚାଲି ଯାଇଛନ୍। କାଁ ବୋଲିକରି? ଯେ ରାଧା କେନ ଛୁଆ ଜନ୍ମ କରିଥିଲେ ଯେ କହେବ। ବୁଆ, ରାଧା ମାନେ ବି ଛୁଆ ଜନ୍ମ କରୁଛନ୍। ସେ କଥା ବି ମଧ୍ୟ ଯାହା ଜାନମା କହେମା। ଠିକ ଅଛେ। ସେଥିଲାଗି କବି ଲେଖା କରିଗଲେ। ଯଦି ରାଧା ମାନେ ଛୁଆ ଜନ୍ମ କରୁଛନ୍, ହଁ, ଆମର କେଶବ ବାଲା ମାନେ ହେଲେ କାଁ କରି ଛୁଆ ଜନ୍ମ? ନାଇଁ, ନାଇଁ। ଆଁ? କଳିଯୁଗର ଭଗବାନ ମଧ୍ୟ କେନ୍ଟା ଚିହ୍ନିଛ? ଓ, କେନ୍ଟା? ଭଗବାନକୁ ଦେଖିନି? ନାଇଁ। ସବୁ ବନ୍ଧୁ ମାନେ ମଧ୍ୟ ଜାଣିଛନ୍ କଳିଯୁଗର ଭଗବାନ କିଏ। ଆଗୋ, ମୁଇଁ ଭଗବାନକୁ ତ ଦେଖିଛେଁ ଗୋ। ଭଗବାନକୁ କେନ ଦେଖିଛ? ଏ ବୁଆ, କାଥି ମାନକୁ ଦେଖିଛେଁ। ନାଇଁ, ନାଇଁ। ହଁ? ଭଗବାନ କାଥିରେ ନି ରହତ୍ କି ମନ୍ଦିରରେ ନି ରହତ୍ କି ମଠରେ ନାହିଁ କି ଋଷି ମୁନି ମାନଙ୍କର ଦେହରେ ବି ନାହିଁ। ବୋଇଲେ? କେବଳ ଭଗବାନଙ୍କ ନାମ ଏନ୍ତା ଯେନ ଗାନ ହଉଥାଏ, ଆଚ୍ଛା। ଭଗବାନ ସେନ ବିରାଜମାନ କରିଥାଏ। ବେଶ, ବେଶ। ସେଥିଲାଗି କବି ଲେଖା କରିଗଲେ। କାଁ ବୋଲି? ଆରେ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବ୍ରହ୍ମ ବିନୁ ପ୍ରାର୍ଥ ନାହିଁ ପ୍ରତିକାର। ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ହଁ, ହଁ। ନାମ ବ୍ରହ୍ମ ବିନୁ ପ୍ରାର୍ଥ ନାହିଁ ପ୍ରତିକାର। ବେଶ, ବେଶ। ଜଗତର ଯେନ୍ଟା କି ବ୍ରହ୍ମ, ହଁ, ହଁ। ଜଗତର ବ୍ରହ୍ମ ହଉଛେ ଭଗବାନ। ଭଗବାନ। ଯେନ୍ଟା କି ନାମ, ହଁ। ସେ ନାମଟା ହଉଛେ ଭଗବାନ। ହଁ। ଆଜି ଏକ ବ୍ରହ୍ମକୁ ଲୟ କର। କିଏ ରେ? ଆଜି ଏକ ବ୍ରହ୍ମକୁ ଲୟ କର ରେ, ଏ ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଛାଡ଼ି ଦେ। ଆଜି ମୋର ଏକ ଏକ ବେନି ପାଣି ଝରୁଛି ମି ବେନି କର। ମୋର ତ ଏକ ଏକ ବେନି ପାଣି ଝରୁଛି ମି ବେନି କର। ଏକ ବ୍ରହ୍ମକୁ ଲୟ କର ରେ, ଏ ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଢୁଲିଆ ମାମୁ, ଆରେ ଯୁଧିଷ୍ଠିର ଜାତ କନ୍ୟା ଆଜି ନକୁଳେ ତ ବିବାହିତା। ଯୁଧିଷ୍ଠିର ଜାତ କନ୍ୟା ନକୁଳେ ତ ବିବାହିତା। ହଁ, ହଁ। ଯୁଧିଷ୍ଠିର କାହାକୁ କୁହାଯାଏ? କାହାକେ? ପର୍ବତକୁ ମଧ୍ୟ ଯୁଧିଷ୍ଠିର କୁହାଯାଏ। ହଁ, ହଁ। ପର୍ବତରୁ ଜାତ କନ୍ୟା ଥିଲେ ମା ପାର୍ବତୀ। ପାର୍ବତୀ। ପାର୍ବତୀଙ୍କର ପତି ଥିଲେ ସାହି ଦେବ ଦେବ ମହାଦେବ। ମହାଦେବ। ଯାହାର ଦେହରେ ବସ୍ତ୍ର ନାହିଁ, ହଁ। ଯାହାର କୁଳ ଗୋତ୍ର ନାହିଁ, ହଁ। ତାହାକୁ କୁହାଯାଏ ନକୁଳି। ବେଶ, ବେଶ। ସାହି ଦେବ ଦେବ ମହାଦେବ ଆମର ଆଜ୍ଞାଙ୍କର ସପରିବାରକେ ମଧ୍ୟ ସୁଖରେ ରଖିଥିଲୁ ଦେବା। ହରି ବୋଲ। ଏପରି ହରି ସେବାରେ ମନ ଥିଲୁ ଦେବା। ହରି ବୋଲ। ହରି ଦୁଇ ଦୁଇ ବେଦ ଜାଣ। ପ୍ରଭୁ ତୋର ମହିମା ଅଛି ପୂର୍ଣ୍ଣ କେ, ତୋର ମହିମା ଅଛି ପୂର୍ଣ୍ଣ। ତିନି ତିନି ଋତୁ ମଧ୍ୟେ ବହେ ବସନ୍ତ ସମୀର। ଆଜି ତିନି ତିନି ଋତୁ ମଧ୍ୟେ ବହେ ବସନ୍ତ ସମୀର। ଏକ ବ୍ରହ୍ମକୁ ଲୟ କର ରେ, ଏ ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଏକ ବ୍ରହ୍ମକୁ ଲୟ କର ରେ ମୂଢ଼ ମନ ମୋର। ହଁ, ହଁ। ଏକ ଏକ ବେନି ପାଣି ଝରୁଛି ମି ବେନି କର। ଯେ ଗାନାକେ ଗଉଥିବ, ହଁ, ହଁ। ତାହାକେ ଟିକେ ବହୁଥିବାର କଥା। ହଁ, ହଁ। ଏକ ଏକକେ ମିଶେଇ ଦେଲେ ଦୁଇ। ପାଣି କାହାକୁ କୁହାଯାଏ? କାହାକେ କହେସନ୍? ଇ ହସ୍ତକେ ବି ମଧ୍ୟ ପାଣି କୁହାଯାଏ। ଆଚ୍ଛା, ଆଚ୍ଛା। ସେଥିଲାଗି କଥାରେ ଅଛେ ଯେ ଗଙ୍ଗା, ଯମୁନା, ସରସ୍ୱତୀ, ହଁ। ଏ ତିନି ହେଲେ ରଜବତୀ। ହଁ। କେଉଁ ଜଳରେ କଲେ ସ୍ନାନ? ହଁ। ଆର୍ ବୁଝାଇ କହ ଭଗବାନ। ଭଗବାନ ବାଲା। ଢୁଲିଆ ମାମୁ, ଦୁଇ ଦୁଇ ବେଦ ଜାଣ। ହଁ, ହଁ। ଦୁଇ ଦୁଇକେ ମିଶେଇ ଦେଲା? ଚାର। ଜଗତରେ ଚାରଟା ବେଦ ଅଛି। ହଁ, ହଁ, ଋକ, ହଁ, କାଁ କାଣା? ସେହି ଋକ, ଯଜୁ, ଅଥର୍ବ ଏବଂ ସାମ, ଚାରି ବେଦରେ ଭଗବାନ ପାରଙ୍ଗମ। ହଁ, ହଁ। ତିନି ତିନି ଋତୁ ମଧ୍ୟେ ବହେ ବସନ୍ତ ସମୀର। ବଲେ? ତିନି ତିନିକେ ମିଶେଇ ଦେଲେ? ଛଅ। ଛଅ ଋତୁରେ ଭଗବାନ ବିରାଜମାନ କରିଥିଲେ। ଆଚ୍ଛା, ଆଚ୍ଛା। ହେ ପ୍ରଭୁ, ଚାରି ଚାରି କାଳ ଜାଣ। ମୁଇଁ ତ ସେବୁଥିବି ତୋର ଚରଣ, ପ୍ରଭୁ ସେବୁଥିବି ତୋର ଚରଣ। ପାଞ୍ଚ ପାଞ୍ଚ ଅବତାର ହୋଇଥିଲ ହେ ଠାକୁର। ହେ ତମେ ପାଞ୍ଚ ପାଞ୍ଚ ଅବତାର ହୋଇଥିଲ ହେ ଠାକୁର। ଏକ ବ୍ରହ୍ମକୁ ଲୟ କର ରେ, ଏ ମୂଢ଼ ମନ। ଛୁଆ ଜନ୍ମର କଥା କହୁଛନ୍। ହଁ, ହଁ, ହଁ। ତାହେଲେ ସେ ଆଜ୍ଞାଙ୍କର କଥା କହେମା ମଧ୍ୟ। ହଁ। ଯେ ଗୁଟେ